Yau, ya, wa long wa yu na re, yau, wa. Rai sa, rai sa. Oh, man. Oh my God. Na wa li ni re. Yo. Oh, ဒါကြီးအကြီးကြီးပါလား။ Hallelujah. အတုပ် အတုပ်။ အော် ဒါကြီးက ကြောက်စရာကြီးပါလား။ အိုး ယို ယို။ ဒါဝက်တိုးလား။ ဒါစင်ကလွေ။ အိုး။ အိုး ကြီးပဲ။ တဲ့မျိုးလား တဲ့မျိုးလား။ လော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 ။ အော် ကဘာယေ။ Oh my God. မျိုးတင်ထားတာကွာ။ အရှိန်ပဲရ။ ခစားအောင်။ အဲ့လိုခေါင်းငါရက်ပြောင်းကလူတွေကလာ ရက်တော့ရှည် ငါပြီလေးရမယ်။ ကဲ တဲ့မလို့ 6 အာ နည်းနည်းဝတ်တယ်မဟုတ်။ ဟမ်။ ဟော ချိပါဟာ။ ခဏနေဖုန်း ခဏနေဖုန်းရဲတင်ဒရမ်နောင်မယ်။ အော် ဒီကနန်လား။ လဲနာကဲတဲ့ ခဏတဲ့ခါ system နော် မိုက် ချိမီစောစောလေးခါ။